သနာ ရောင်ဝါမုလလန်လီနော။ အကလင်တရံ နီပရ ညတောက်တစံ ထူလဲတရားနော။ နီသီစရထေမဟာ ကျန်တုံတစံ ရအောင်ပါနော။ နီသီတကာအမျှ ပစ္စည်းဥစ္စာလုံလွှာပါနော။ နီသီတကာလိုအမျှ ကျန်တုံတစံ ရအောင်ပါနော။ ပညာသွန်သပုဂ္ဂိုလ်အမျှ ကျန်တုံတစံ ရအောင်ပါနော။ နီခမ်းကိုတရားတလူတကာ ရာကျော်သက်တမ်းဖေကထိုနော။ နီခမ်းထီတရားအမျှတကာ ရာကျော်သက်တမ်းဖေကထိုနော။ ဩဃပွေပရသွန်တွင် ငီလွှာဖေနေကအအောင်နော။ ခမ်းကိုထီကိုဒုံရွာ ခွာစွန့်သာယာဖေကအအောင်နော။ ခမ်းဖုံတေဇာလျက်မဲ့ငါ သာသနာဘာသာလန်လီနော။ ရာဇာဗြဟ္မာနီပတရား လာရောမုရောလန်လီနော။ သာသနာဘာသာနီပတရား လာရောမုရောလန်လီနော။ မုတရားလာတရားနီပတရား လာရောမုရောလန်လီနော။ ဗုဒ္ဓပရဟောနေသည့် ပြတိငေါယံကတိနော။ သာသနာထဝရာဇာတဆု တင်ခံခံမွေယံကတိနော။ ပရမြခန်းစတန်ချ ပြဒိတ်တရယံကတိနော။ နီရိငရယတဆု ငရိစကီယံထူအီနော။ ချွတ်ထုတ်လိုအမျှဝေနေယ ကျော်တန်လောခယံတုနော။ ခွန်မန်ရာဇာလိုလူဒေဝ သုသာသွန်လွှာဖေကအအောင်နော။ ခမ်းကိုထီကိုလိုဖုံခရံ သုသာသွန်လွှာဖေကအအောင်နော။ ဩဃခွန်ထျသွန်တွင် ငီလွှာဖေနေကအအောင်နော။ ခမ်းကိုထီကိုဒုံရွာ ခွာစွန့်သာယာဖေကအအောင်နော။ ခမ်းဖုံတေဇာလျက်မဲ့ငါ သာသနာဘာသာလန်လီနော။ ရာဇာဗြဟ္မာနီပတရား လာရောမုရောလန်လီနော။ မုတရားလာတရားနီပတရား လာရောမုရောလန်လီနော။ နဘဿ နိပါတေ လ